ମୁଇଁ କାଣା ଜାନିଛେଁ ଯେ ମତେ ପଚରାବୁ ରେ ମା? ମା, ମୁଇଁ ଯାହା ଜାନିଛେଁ, ଯାହା ପଚରାମି। ହଁ, ପଚରା, ଜାନିଥିଲେ କହେମି। ସତେ କେଁ? ଯେନ୍ ଗୋ ମାମୁଁ ଗୋ, ତ ମୋର୍ ବହୁକେ ଦେଖି କାଁ ବୋଲୁଛେ? ତୋର ବହୁକେ? ହଏ, ହଏ। ଏ ମା, ତୋର ବହୁ ତ ତୋର ବହୁ, ତୋର ବହୁ, ତାର ସେଟା ବି ନି ଦେଖି ମୁଇଁ। ସେଟା ବଏଲେ? ତାର ଫଟୋ। ତୋତେ ଫଟୋର କଥା ନି କହେବାର୍ ଗୋ ମାମୁଁ। ଦିଟା ସେ। ତମେ ମୋର୍ ବହୁକେ ଦେଖିଛ କାଁ ବୋଲୁଛେ? ନାଇଁ ଦେଖି ଗୋ ମା, ଯେ ତୁଇ କାହିଁ ଯାଇଥିଲୁ ଯେ ହଜେଇଛୁ? ମୁଇଁ ଟିଭି ଦେଖି ଯାଇଥିଲି ମାମୁଁ ଗୋ। ଟିଭି ଦେଖୁଛୁ? ହେ, ମୋର୍ ବାଗଲି ବାଲା ସାଙ୍ଗେ ଯାଇଥିଲୁ ଆମେ ନା ଗୋ, ସୀମାନା ଦେଖି ଯାଇଥିଲୁ। ସୀମାନା? ହଏ। ବା, କେନ୍ ଟକିଜ୍ ରେ? ଇଟା ମାମୁଁ ଗୋ। ରମାଇ ଟକିଜ୍। ରମାଇ ଟକିଜ୍ କେ ନାଇଁ ଗୋ। ହଁ। ଇଟା ଆମେ ଛତିଶଗଡ଼ ଟକିଜ୍ କେ ଯାଇଥିଲୁ ଇଟା। www.com talkies କେ ଯାଇଥିଲୁ। ତତେ ଲାଜ ନାଇଁ ରହି କିଆ? ଯେ ମାମୁଁ ଗୋ, ଚିନା ଗୋ, ତମେ ସତିନୀ ଦେଖି? ନାଇଁ ବୁତା। ମା, କାହିଁ ଗଲେ ବୋଲୁଛେ ଗୋ ପିଲା? ଏ ମା, ଡାକି ଦେ। ମାମୁଁ ଗୋ, ତାକର ଚିହ୍ନା ପନା କଲେ ଜାନବ କାଁ ବୋଲୁଛେ। ମାମୁଁ ଗୋ, ତାକର ଚିହ୍ନା ପନା କଲେ ଜାନବ କାଁ ବୋଲୁଛେ ଗୋ ପିଲା। ଛାଡ଼, ଛାଡ଼। ସତେ କେଁ? ତମେ ତ ହେନ୍ତା ବୋଲସ ଗୋ ମାମୁଁ। ଆର୍ କହେଲେ ନି ବୋଲସ ଯେ ମତେ ବଡ଼ା ଡର ଲାଗ୍ସି ଗୋ ପିଲା। ବୁଆ, ତ ତମେ କେଭେ ନି ବଇନି ରେ। ହଏ, ଚାଲ୍ ଗୋ, ଖୁଜି ଯିମା ବୋଲେ କେନ୍ ଦିନ ହେଲେ ଯାଏତା। ନା ଗୋ, କାଲିର୍ ପରେ ମୁଇଁ ତୋତେ 800 ଟଙ୍କା ଦେନି ଯେ କମଲ ଖଣ୍ଡେ ଘିନଲୁ। ହଏ, ବୁଆ ଗୋ। ଆର୍ କେତେବେଲେ ଫେର୍ ମୁଇଁ ତୋତେ ନାଇଁ ବଇନି। ସତେ କେଁ? ହଏ ଗୋ ମା। ଯେ ମାମୁଁ ଗୋ, ଯେ କଥା ଭାଇ ଖାଇ ବିଚଣା ଟୁହେଇ ରାହାଡ଼ି, ଏତ୍କି ସାଥି କାଇଁ ଯାচ্ছে ଯେ, ନା ଗୋ, ଏ, ତମେ ହେଲେ ଦେଖିବ କହନା ଯେ ଗୋ ସୁନ୍ଦରୁ। ନା ଗୋ। ଆଲା ବେଲୁ ଖାଲି ହେ ବିଚରା ନ ନମୁ। ଆର୍ ଧାଗୁଇଟା କଲିଅଟା ରାଜା ଗୋ, ବହୁ ମୋର କେନାରେ ଗଲା। ଦେଖିଛ ବୋଲେ କହନା ଯେ ତମେ ନା ଦେଖିଥିବ, କିହେ ନା ଦେଖିଥିବେ ଆଜି। ବୁଆ ଗୋ, ମୋର୍ ସୁନ୍ଦର ହସି ଦିଆ ଗୋ ମା ଗୋ। ମାନେ କେନ୍ତା ଲାଗି ଯାଏସି। କ୍ରିକେଟ ଦେଖି ଯାଇଥିଲେ ଯେ ବୁଆ ଗୋ, ଯେନ୍ ଡେଗା ଡେଗି ଦଉଥିଲେ ମା ଗୋ। ହେ ମାମୁଁ ଗୋ। ଆ ଛିନା ଛିନା ବନା ବନା ହେ ଲାଗୁଛେ ଗୋ, ଘରେ ନା ଦେଇତାଲା। ଆର୍ ଘରଟା କବା ସବୁ ହେଇଛେ ମେଲା। କାଁ କରି ମେଲା କରୁଛୁ? ଖୁସି ହେଲେ ଦେଇଥିତୁ କି ନି? ଆର୍ ଘରଟା କବା ସବୁ ହେଇଛେ ମେଲା। ମେଲା କରି ଶୁଇ ଦେଇଛୁ ବାଡ଼ି ତୋର ମଝିର ବଖରା। ହଏ, ତୁଇ ଆତୁ ଆର୍ ଖାଇକିରି ପଲା ତୁ ରହିଖିଆ। ଖାଲି ରାସ୍ତାକେ ଛାଡ଼ି ଦେ। ବୁଆ ଗୋ। ହେ ମାମୁଁ ଗୋ। ଆର୍ ଧାଗୁଇଟା କଲିଅଟା ରାଜା ଗୋ, ବହୁ ମୋର କେନାରେ ଗଲା। ଚିନା ଚିନା ବନା ବନା ଲାଗୁଛେ, ଘରେ ନାଇଁ ଦେଇତାଲା। ହେ ଧାଗୁଇଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା। ଚିନା ଚିନା ବନା ବନା ଲାଗୁଛେ, ଘରେ ନାଇଁ ଦେଇତାଲା। ଘରଟା କବା ସବୁ ହେଇଛେ ମେଲା, ଘରଟା କବା ସବୁ ହେଇଛେ ମେଲା। ବୁଆ ଗୋ, କାହିଁ ନାଇଁ ଖାଲି ମୁଡ଼େ ନୁ ମାରମି ବୋଲୁଛେ। ଏ ମା, ହେ ବିଚରା ଛୁଆ ଦିନୁ ମୁଡ଼େ କୁଟସି। ହେ ମୁଡ଼ ବୟସରା ବାଲା ଗୋ। ହେ ତଲେ କେଭେ ନି। ବୁଆ ଗୋ, ଏତ୍କି ଲାଇଟ୍ ଜଲୁଛେ, ମାରି ନାଇଁ ପାରବାର୍ କି? ନେ, ହେତାଟା ଟିକେ ଲେଟ୍ ନେସି। ଆର୍ ଅନ୍ଧାର ବେଶୀ ମାରବ। ଯେ କେନ୍ତା ଲାଗୁଛେ ରେ ମା? ହେ ମାମୁଁ ଗୋ। ଓ ମା। ସେ ମୋର୍ ଦୀନବନ୍ଧୁ ସାହୁ ଆଜ୍ଞା ଆସି କିଛି ଜଣ ପୁରସ୍କାର କରିଛନ୍। ହଁ। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ତାଙ୍କୁ ଛତ୍ର ଛାୟା ତଲେ ଘେରି ରଖିଥାନ୍ତୁ ବୋଲାନ୍ ଦେବା। ହରି ବୋଲ। ତାଙ୍କର ଭଲ ପାଇବାର ଏନ୍ତା ମୋର୍ ଉପରେ ସବୁବେଳେ ଥାଉ ବୋଲାନ୍ ଦେବା। ହରି ବୋଲ। ଉଧଲିଆ ପଲାମା। ଯିମା, ଯିମା। ଉଧଲିଆ ନି ଯ, ପଇସା ମୁଡ଼ି ଯ। ହେ ମାମୁଁ ଗୋ। ଆର୍ ଘରଟାର ବାର୍ ସବୁ କରିଛେ ମେଲା। କାଁ କରି ମେଲା କରିଛୁ? ଆର୍ ଘରଟାର କବା ସବୁ ହେଇଛେ ମେଲା। ଆର୍ ଧାଗୁଇଟା କଲିଅଟା ରାଜା ଗୋ, ବହୁ ମୋର କେନାରେ ଗଲା। ବନା ବନା ଲାଗୁଛେ, ଘରେ ନାଇଁ ଦେଇତାଲା। ହେ ଧାଗୁଇଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା। ଚିନା ଚିନା ବନା ବନା ଲାଗୁଛେ, ଘରେ ନାଇଁ ଦେଇତାଲା। କିଏ ରେ? ଝମଟ। ଏ, ଦେଖୁଛ ତମର ଦାଦା ଚପ୍ ଚପେଇ ନ ଦଉଛନ୍ ଏକ ବାର। ଚପ୍ ଚପେଇ? ହଏ। ତୋର ସୁତିର ଫଟା ବି କାମ ନାଇଁ ଦିଏ। କରେ। ଫଟେଇ ଯିବା ନା। କିଏ ରେ? ଆଉଛେ ମଟର। ଆଉଛେ ମଟର, ଯାଉଛେ ମଟର, ତୋର ଠାନେ କା ଫଟର ଫଟର। ଏ ତୋର ଅନ୍ଧାର ଘରେ ବଏଠା। ଏ ତୋର ଘରର ବଏଠା। ଏ ମା ଗୋ, ହେଲା ଦେ। ଦୁଇଟାର ମା ହେଲୁ ଗୋ ବାଡ଼ି, ହଏ ଗୋ ବାଡ଼ି। ଆଗୋ ବାଡ଼ି। ଏ ବାଡ଼ି। ଆରେ ବାଡ଼ି। ଏ ବାଡ଼ି। ଓ ଗୋ ବାଡ଼ି। ନା ରେ ବାଡ଼ି। ହେ ତୋର ଛାଡ଼ି ଦେଲା ତୋର ଘଏତା। ନା ରେ, ମୋର୍ ଘଏତା ଛାଡ଼ି ଦେଲେ କେନ୍ ଦିନ ଅଧା ଦେଇ ଚଲାଲୁ ନ? କେ? କେନ୍ ଦିନ ହେଲେ ନଡ଼ିଆ ତେଲ 2 ଟଙ୍କାରେ ଖାଲି ଖାବାଟା ଜାଣି ରହି। ଖାଲି ଚଲାନି ଯେ। ହଏ। ସେ ବିରିଶ ଠାନେ। କୋରେ। କେ ରେ? ଜିନିଷ ଭିତରେ ନୁନ ଗୋ ବାଡ଼ି। ଏ ହେ, ଜିନିଷ ଭିତରେ ନୁନ ଗୋ ବାଡ଼ି, ସାମାନ ଭିତରେ ନୁନ। ନାଇଁ, କେନ୍ତା ତାକି ତ ନା ଗୋ। ଏ ତୋର ଜିନିଷ ଭିତରେ ନୁନ। ହଁ, ହଁ। ଏ ତୋର ସାମାନ ଭିତରେ ନୁନ। ହଁ ଗୋ। ଏ ତୋର ହେନ୍, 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 ନୁନ। କୁଲଠା ବଦରିଆ ଟୁନୁ ଢୁଲିଆ ଡାଲକ ଦଉଛେ ବାଣି ନୁନି ଗୋ, କାନ ପରି କରି ଶୁନ। ଏ ମା ଶୁନୁଛେ, ଶୁନୁଛେ, କାଦର କାଦର ଚିରିଛେ ଗୋ, ଚିରିଛେ। ଏ, son love, son love to. Son love, son love to. Oh, Mary darling, I love you. I love you, love, love you, I love you. ପାନଗୁଲାରେ ଖଲ ଖଲ। ହଁ, ହଁ। ପାନ୍ ଯାଉଛେ ସଲ ସଲ। ପାନ୍ ଯାଉଛେ ସଲ ସଲ। ଏ ରସବତୀ। ଓ ଗୋ। ଓ ଗୋ ରସବତୀ। ଓ କଲି ଗୋ। ଇ ଗାଁ ଲୋକ୍ ଫୋନ କଲେ ଯେ ବାଣି ନୁନି ଗୋ, ପଲେଇ ଆଇଛୁ ରାତି। ହେ ମାମୁଁ ଗୋ, କିଏ ଫୋନ କଲା ଜାନିଛ? କିଏ ଗୋ? ହେ ଗର୍ତିଆ ପିଲା ଗୋ ମାମୁଁ। କିଏ? ହେ ଗର୍ତିଆ ପିଲା। ଦେଖିଆ, କିଏ ଫୋନ କଲା ଯେ ଦେଖେ। କିଏ ଗୋ? ହେ ଦେଖ। ହେ, ସଡ଼ୁ ଜିହାର। ବୁଆ ଗୋ, ତମକୁ କହୁଛନ୍ ଗୋ ସୁନ୍ଦରୁ। କାଁ ହେଲା ଯେ ମନ ହଉଛ, ବୁଆ ସେନକେ ଦେଖ। ହଏ, ଲାଜେ ନାଇଁ, ମତେ ଦେଖ ଗୋ, କେନ୍ ଦେଖୁଛ ଯେ। ହଁ, ହଁ, ଠିକ୍ ଅଛ। ହଏ। ହେ ମାମୁଁ ଗୋ। ଓ ମା। ହେ ଭାଇ ଖାଇ ବିଞ୍ଚଣା ଟହେରାଣି। ହେତ୍କି ସୁନ୍ଦରୀ ଥାଇ କରି ଗୋ ମାମୁଁ। ହଁ। ଡେଲି ବିୟୁଟି ପାର୍ଲର ନି ଗଲେ ନି ଚଲେ ଗୋ ପିଲା। ହେତ୍କି ସୁନ୍ଦରୀ ଥାଇ କରି ବି। ହଁ। ମେକଅପ୍ କୁଟୁଛେ ବଲ୍। ଡେଲି ହେ ତରଫା ବିୟୁଟି ପାର୍ଲର ଡେଲି ଯାଉଛେ। ଯେନା ଗୋ, କେନ୍ କେନ୍ ମେକଅପ୍ ଲଗାସି? ମାମୁଁ ଗୋ, ଖାଲି ଆଇବ୍ରୋ ଥି ଲଗାସି, ହଁ। ଆର୍ ମାମୁଁ ଗୋ ଆଁଖିରେ ଲଗାସି। ଆର୍ ତାର୍ ଆଁଠୁରେ ବି ଲଗାସି। ହଁ, ଆଁଠୁରେ ଲଗାସି ରହି ଖିଆ। ହେ ମାମୁଁ ଗୋ, ହେ କାଣା ମାସା ଜାନିଛ କେଁ? ଆର୍ ସୁନ୍ଦରୀ ମୁଇଁ ଆପେ ଲଗାଇ, ଓ ମାରେ ଟହଲ, ମାମୁଁ ଗୋ ମାରେ ଟହଲ। କଲିଆ ମାରେ ରାଜା ଗୋ, ଓ ମୋ ଲଗେ କଲର। ମୁଠି ନାଇଁ ନ କି ବଦଲି ନାଇଁ, ଟିକେ ଚୁପ ଚୁପ ଲାଗো, ଟିକେ ଲୁଚୁ ଲୁଚୁ। ଚୁମୁ ଚୁମୁ ଚାଲୁଥିସି ଗୋ, ମାମୁଁ ଫିକି ଫିକି ମା। ଲଗାଇ, ଓ ମାରେ ଟହଲ, ଓ ମାରେ ଟହଲ। କଲିଆ ବାଲେ ତାରା ମାମୁଁ ଗୋ, ମୋର୍ ମାରେ ଟହଲ। ମୁଠି ନାଇଁ ନ କି ବଦଲି ନାଇଁ, ଟିକେ ଚୁପ ଚୁପ ତାକ, ଟିକେ ଲୁଚୁ ଲୁଚୁ। ଚୁମୁ ଚୁମୁ ଚାଲୁଥିସି ଗୋ, ପିଲା ଫିକି ଫିକି ମା। ଉଗରେ ବୋଲେ ଦେଖି ତାକା କହ ଗୋ ପିଲା, ଉଗରେ ବୋଲେ ଦେଖି ତାକା କହ ଗୋ ପିଲା, ଘରେ ନାଇଁ ଦେଇ ତାଲା। ହେ ମାମୁଁ ଗୋ, ସେଇ ବଉଚିନାର ଆମ୍ କହନା ସେ ଉଗରେ ସଂସାର କାମ ଜାନଛ କେଁ? କାଁ ବୋଇଲେ? ଆର୍ ଉଗରେ ବୋଲେ ଦେଖିଛ କେଁ? କହ ଗୋ ପିଲା, ଘରେ ନାଇଁ ଦେଇ ତାଲା। ଏ ମା, ତାଲା ଦେ, ତାଲା ଦେ, ତାଲା ଦେ ବୁତା। ମାମୁଁ ଗୋ, ଆଧା ଗୁରି ଟାକ ଲିଅଟା ରାଜା ଗୋ, ଗୋବର କେ ନାରେ ଗଲା। ଏ ଚିନା ଚିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ଦାଜି ଟାକ ଲିଅଟା ରାଜା ଗୋ, ଗୋବର କେ ନାରେ। ଚିନା ଚିନା ବନା ବନା ଲାଗୁଛେ, ମନେ ନାଇଁ ଦେଇଦେଲା। ଏ ର, ଏଇ, ଏ ହରି, ଟିକେ ର, ଟିକେ ର, ଟିକେ ର, ଟିକେ ର। କୁଟଲୁ ବୁଆ? ହଁ, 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 ଠିକ୍ କଲୁ। କେନେ କୁଟଲୁ ରେ? କିଏ ରେ? କଦଳୀ ଗଛର ଶିର୍ ପାଉଁଛ। ହଁ, ହଁ। ତେରହୁ, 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 ତେରହୁ କରବୁ। ହଁ, କହୁଥା। କିଏ ରେ? କଦଳୀ ଗଛର ଶିର୍ ପାଉଁଛ, ଭାଦରି ଖାଇଲା ରସ। କେନ୍ତା ହେତା, ଖାତା ନାଇଁ, ଏ ମା ଗୋ ମା। କିଏ ରେ? କଦଳୀ ଗଛର ଶିର୍ ପାଉଁଛ, ଭାଦରି ଖାଇଲା ରସ। ହଁ, ହଁ। ଏଗୁଲା ଟୁକୁଲା କାଏଁ ଯେ ଅଛୁ ପାଣି ନୁନି ଗୋ, ହଏ ଗୋ ବାଣୀ। ଓ ଗୋ। ଏ ବାଣୀ। ଓ କଲି ଗୋ। କଲା କଲା କରି ହଏ ଗୋ ବାଣୀ, ମୋର୍ ପାସେ କା ବସ। ବସି ନାଇଁ, କେନ୍ତା ହେତା? ଏ ରେ, ଦୋ ଲାଖ, ଦୋ ଲାଖ, ଦୋ। ହଁ, ହଁ। ଓ ଗୋ, ଦୋ ଲାଖ, ଦୋ ଲାଖ, ଦୋ। ଓ ଗୋ। ବସାନି ଚୁ ପାଣି ନୁନି ଗୋ, ହଏ ଗୋ ବାଣୀ। ଓ ଗୋ। ବାହେ ଦୁଇ ପଟକେ ଦେଖ ରେ, ମାରବାରୀ ନିଦାନ କରୁଛ। ହେଲେ ସେମାନେ କାହିଁ ଗଲେ ଆର୍ ବାକିଟା ଯେତେ? ୱା ଗୋ, ନାଜ କରୁଛନ୍ କାଁ ଗୋ? ଜେନା ଗୋ। ହଏ, ହଏ। ଏ ମା। ମୋର୍ ସୁନ୍ଦରୁ ମାନେ ଚାହିଁଥିଲେ ବୁଆ ଗୋ। ହଁ, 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 ଠିକ୍ ଅଛେ, ଠିକ୍ ଅଛେ। ତାକର୍ ହସି ତ ମତେ କେନ୍ତା ଲାଗି ଯାଏସି। ତୁଇ ହେମାନକର୍ ନେ ନି ପଡ଼, କେଡ଼େ କେଡ଼େ ଅଛନ୍ ଦେଖ ମନୁଷ୍ ମାନକୁ। ଠିକ୍ ଗୋ, ମତେ ହେନ୍ତା କଥା ନାଇଁ କହେ। ଡେରି ଦେବୁ ପାରେ କେ। ହଁ।